ሕፍዘት ማይ ኦሮት ምነ እት ኩለ አካናት ዐድና እብ አውለውየት ልትከደም እግሉ ለጸንሐ ወለሀላ ወራት ወጠኒ ቱ። እሊ ካድም እሊ ምን ዝላም ለልትረከብ ማይ ሐንቲ መራቀበት እንደ አቴካ፣ ሐርስ እብ ዓመት ወወራታት ጀራዲን እብ ፍንቱይ ማይ ካፊ እግል ልርከብ ወእተይ እብ ዕጹፋት እግል ወሰኮት፣ እት ደንጎበ ህይ እብ ደረጀት ወጠን ደማነት ነብራ እግል አከዶት ለሀደፉ ቱ። እት ሐልፋ በርናምጅና እት ሙዴርየት ሎጎ ዐንሰበ እዳረት ዳሕየት ዐዲ ነአምን ማይ እግል ሕፍዘት ልትበነ ለሀለ ብንየት ተሕትየት ዲጋ ለከስስ ጽበጥ ቅዱማም እግልኩም ዐልነ። ለዲጋ እትሊ ወቀት ዐመልየት ብንየቱ 90 ምን ምእት ታመት ህሌት። እንዴ ኢተምማ፣ እግለ እተ እዳረት ዳሕየት ለነብሮ ሐድ 900 ዓኢላት ሐል ማይ እግል ልውዴ እንቡት ሀላ። እሊ ዮመተ ጽበጥ ማዩ አሰክ ሐድ 10 ኪሎ ሜተር ዘረ ለሀላ ዲጋ፣ ሰነት 2021 ወርሕ 4 ለአንበታ፣ ብጥረቱ 16 ወስምጡ 12 ምትር ቱ። ለጸብጦ ማይ ዝያድ 174,000 ምትር ምክዓብ እንዴ ገአ፣ እብ አስመንቲ ወእበን ለልሸቄ ወድዋራቱ ምነ ለሀለ አድብር ማይ ብዙሕ እግል ለአከእልል ለቀድር ዲጋ ቱ። ምን ጽባብሑመ ማይ ካፊ ጻብጥ ሀላ። ጽበጥ ማዩ ህዬ ከርስ ምድር እንዴ ረዘቀ፣ ምን ለዐል ምድር እት ዘሬ እግል ድዋርለ መንጠቀት ርሕ ባልስ ሀላ። እት ሽቅል እንዴ ትፈረርካ ሚ አውቄካ ለልብል ሰኣል፣ ሰኣል ምህም ቱ። እትሊ ናይ ዮም በርናምጅነ ህዬ፣ ለስካን እብ ፈድል ለእሉ ሸቀው ዲጋ ማይ እንዴ ከእለለው፣ ጀሐር ምነ ሰበበዩ እቶም ሕዳን ማይ እንዴ አባረው፣ እብ ዕንቶም ልርእዉ ለሀለው ወቀይ፣ ፍገሪት ናይ ለእሉ በነው ከዛን ክምሰልቱ እብ ዋድሕ ትቡት ሀላ። ተክልትና ሓርር እነድድ፣ ክራማት ክመጽእ ከሎ ከኣኒ ቁሩብ እጥጥዕ። ሕጂ ግን ካብ ክረምቲ ሕጂ ስጋብ ሕጂ ብወሓዚ ንጥቀም ኣለና። ብዒላ፣ ብሰንኪ ናይዛ ዲጋ እዚኣ። ንሕና እዛ ዒላ፣ እዛ ዲጋ እዚኣ ጠቒማሃና እያ፣ በርክቲ ሓሳብ እያ ተሓሲባ። ዶ በል መንግስትና፣ ዶ በል ዓድና፣ የቐንየልና። ናይ ብሓቂ ኢና ንሕጎስ ንሕና እምበር፣ ተኸልትና ብዚ ሰዓት እዚ ካብ መሓዝ ክንመልእ ኢልካ ዘይሕሰብ እዩ። እዚ ዲጋ እዚ እንተ ዘይስራሕ፣ እዚ መሓዝ ዘይንፈልጦን ኢና ንሕና ከምዚ። ዓዲ ነአምንሲ ብማይ ዝተፈልጠት ዓዲ እያ ነይራ ቀደም። ከምዚ ትርእይዎ ዘለኹም ሕጂ ንቡር ተመሊስዋ ዘሎ፣ ቀደም ቅድሚ ናጽነትን ስጋብ 94 95 ብዝሒ ሞተራት ዘይነበሮ ከሎ ከምዚ ዓይነት ዛራ እዩ ነይሩ። ነዚ ዛራ ምስ ረኣዮ ሚኒስትሪ ሕርሻ መንግስቲ ሞተራት ምስ ኣምጽእሉ ግን ሞተራት ብዝሒ ነቲ ዒላታት ክጽንፍፍኦ ምስ ጀመራ፣ ምጭናቕ ጥራሕ ዘይኮነ ንጀራዲንሲ እታ ዓዲ ባዕላ፣ እታ ዓድና ዓዲ ነአምን ዓባይ ዓዲ፣ ካብቲ ናይ ጀራዲን ማይ ሪጋ ተሰሪዓ፣ ንሓንቲ ጀረካን ቅርሺ፣ ንሓንቲ ጀረካን 2 ቅርሺ እናገዝአት እያ ካብተን ዒላታት ተሰሪዓ ትሰቲ ነይራ። ምኽንያቱ ሞተር ንቡሩ ጠፊኡ፣ እዚ ርባታት ሕጻ ጥራሕ፣ ጻዕዳ ሕጻ ጥራሕ ኮይኑ ነቐጩ ነጺፉ። እብሊ ማይ ክእሉል ለትናየተው ሰብ ጀራዲን፣ ቀደም እለ እብ ሰበብ ሕዳን ማይ ሰእየት እግል ልብተኮ ምኑ ቅሩብ ለዐለ ጀራዲኖም ምን ሐዲስ እግል ለሐሶሱ ላሊ ወአምዕል ከድሞ ህለው። 7 ኪሎ ሜትር ውሒዙ ከምዚ ክበና ኢልና ደኣ ብየን ሓሲብና። ንሱ እኳ እዩ ሕጂ ዲጋታት ንወስኽ ዘብለና ዘሎ። ሕጂ ዘይተሃርማ ኩርናዓት ኣለዋና ብክልተ ቦታ። ንሰን እንድሕተ ከምዚኣ ኮይነን ንሕና፣ ዋ፣ ስጋዕ ገዛና እውን ክመጸና እዩ እቲ ማይ። ስጋዕ ገዛና ክመጽእ እዩ። ሕጂ ከምዚ ደልኩኻ እኳ እዩ። ናይ 10 ዓመት ተስፋ ኣለና። ናይ ለብዘበን ጥራሕ ዘይኮነስ ናይ 10 ዓመት በዚ ማይ እዚ ክንከይድ ተስፋ ኣለና። ሕጂ ኣዝዩ ዘሐጉስ፣ ዘይሓሰብናዮ እዩ፣ ዘይሓሰብናዮ። ንኸነለምዕ ኣተባቢዕና ኣሎ። ሕጂ መንቁሽና ነዚ ጣፋት ንዘርኦ ዘለና ማይ ርኢና ኢና። እምበር ኣይንዘርኦን ኢና ቅድሚ ሕጂ። ሕጂ እውን ኣብ ኣያት ኣብ ሰፊሕ ኮሚደረታት ንላዕሊ ክልተ ሞተራት ጌርና ኣብ ንሰርሓሉ መደባት ክንኣቱ ኢና፣ እዚ ማይ እዚ ክጸንሕ ስለ ዝኾነ። እዚ ዲጋ እዚ ምስ ተሰርሐ ግን ርኢናዮ ዘይንፈልጥ ማይ ንህሎ ኣብዚ። ካብ ወሓዚ ኢና ንጥቀም ዘለና፣ ኣብ ዒላታት ኣይኣተዋን ስጋብ ሕጂ ሞተራት። ስጋብ ሕጂ ኣብ ሞተር ትበሃል ኩላ ኣብቲኣ ተሰቒላ ኣላ፣ እዚኣ ኣብዚኣ ተሰቒላ ኣላ። ርኢናዮ ዘይንፈልጥ ኣብ ዓዲ ነአምን ይኹን ኣብ ብርሽቆ ርኢናዮ ዘይንፈልጥ ጽቡቕ ትርኢት ርኢና ኣለና። ብመን? ብመንግስትናን ብኣሕዋትናን፣ ብጉልበት ኣሕዋትናን ብሳላ መንግስትናን ንፉዕ ኣመሓዳሪ ከኣ ስለ ዝረኸብና ናይ ብሓቂ ናይ መጨረሽታን እዚ ማይ እዚ ተረኺቡ ኣሎ። ፈድለ ዲጋ ዐወሊሆም ማይ እንደ መልአ ከደን ልክዕ ሀላ። ለቀደም እላ እብ ሕግላን ማይ ለሐወና ጀራዲን ዮም እንደ ገምላ ወፍሬሁ እንደ በዝሐ፣ ዕን ለሸፈ ገማል እት እንቱ እግል ሰብኡ ወጋሻሁ ደሚር ለረይሕ ጋብእ ሀላ። ቅድሚ እዛ ዲጋ እዚኣ ምስርሓ 10 ሜትሮ ንታሕቲ ኩዒትና ማይ ውሒድና ነይሩ። ሕጂ ግና ማይ ስጋዕ ርእሱ መሊኡ ወሓዚ ብጣዕሚ ስለ ድመጸና፣ ስግርዚ ስግርዚ ደሎ ኣብ ርባ ተኺልና ሞተራትና ጀራዲንና ነልምዕ ኣሎና። ኩይንኡ እውን ዝበለጸ ጣፋት፣ ስርናይ፣ ስግርዚ ስግርዚ ወሓዚ ናይታ ዲጋ ድመጸና ጌርና፣ ብሓቂ ጌርና ነልምዕ ኣሎና። ጣፋትና እንሆለ ብሓቂ ረኣይዎ። ጣፍ ጽቡቕ፣ ስርናይ ጽቡቕ፣ ኣታኽልትና እውን ብሓቂ ህጂ ብቐሊል ነስቲ ኣሎና። ካብ ወሓዚ፣ ካብታ ዲጋ ድመጸ ወሓዚ ጽቡቕ እኸይድ ኣሎ። ቅድም ኢሉ እኳ ኮይኑልና እንዶ ዝኸውን፣ ኣጸቢቕና እዚ ኩሉ ጻዕሪ፣ እዚ ኩሉ ህልከት ድነበረ፣ ኣብ ክስታይ ምኾንና ነይርና። ሕጂ ኸኣ ብሓቂ ተሓጒስና ኣሎና በዛ ዲጋ እዚኣ፣ ጽቡቕ ነስቲ ኣሎና፣ ጽቡቕ ነልምዕ ኣሎና። ዔላታትና ስጋዕ ርእሱ ማይ መሊኡ ኣሎ። ብዝኾነ መሓዛት ከኣኒ ማይ ብላዕሊ ስለ ዝኾነት ኩሉ መሬት ነቲዑ ኣሎ። ማይ ስለ ዝኾነ፣ ማይ ከኣ እዚ ዲጋ እዚ ንመሬት ዓዲ ንኣምን ብምልእታ ካብ ምብራቕ ንምዕራብ ካብ ደቡብ ንሰሜን ዘሎ 100 ካብ 100 ከም ተልምዖ ኩሉ ህዝቢ ዓዲ ንኣምን ተኣማሚኑ እዩ። ኣነ ከም ወልደ ጋርባይሮ ከኣ ኣብ መሬት ዓዲ ንኣምን ዔላ ኩዒቱ ማይ ዘይረክብ ከም ዘየለ እተኣማመን። ኣብ ዝኾነ ጎልጎል ማይ ኩዒቱ ከም ዝረክብ 100 ካብ 100 እኣምን። ስለምንታይ? ርኡይ እዩ፣ ርኡይ እዩ። ንጎቦ ዝሰንጠቐሲ ንጎልጎል ምስንጣቑ ቀረብኡ እዩ ኮይኑ ንሕና ንመስለና፣ በተን ሰብ ፍልጠት ዝቐብሎ እውን ብዝኾነ ንሓትት ስለ ዝኾንና፣ ኣልማዓይ ኣብ ዝኸዶ ስለ ዝሓትት፣ እዚ ማይ እዚ፣ እዚ ዲጋ ናይ ዓድና ተሰሪሑ ዘሎ ንሙሉእ ዓድና ዘይኮነስ፣ እንጥዒ እምብዛ ደኣ ከይትብሉኒ እምበር፣ ኔው ሙሉእ ዓንሰባ ከይዱስ ከረን በጺሑ፣ ርብዓ ዓንሰባ ሕወስ ኢለ ግምት። ኣብ 2018 ብዝተገብረ ከትሪ ትሕተ ባይታ እቲ ከባቢ ስለ ዝሃብተመ፣ ማይ ከይመጸ ከሎ እታ ዲጋ እያ መሊኣ ማለት እዩ። ናይ ለብዘበን ክረምትስ ዳርጋ ብላዕሊ ሓሊፉ ክንብሎ ንኽእል ኢና። ሕጂ እቲ ናይ ቅድም ትሕተ ባይታ ሃብቲሙ ዝጸንሐ ብላዕሊ ዝተኸትረ ከትሪ፣ ንሱ እታ ዲጋ መሊእዋ ኣሎ። ሕጂ እታ ዲጋ እውን ክትጎድል ኣይትኽእልን እያ። ምኽንያቱ ብላዕሊ ድነዝዕ ስለ ዘለዋ ወይ ወሓዚ ስለ ዝመጽኣ ዘሎ፣ ቀጻሊ ናይ ምምላእ ተኽእሎ ኣለዋ። ብኸምኡ ከኣ ሕጂ እቶም ታሕቲ ዘለዉ ሰብ ጀራዲን ለውጢ ከምጽኡ ክኢሎም ዘለዉ ማለት እዩ። ምኽንያቱ ሳብ 10 ኪሎ ሜተር ከባቢ ዘለዉ ወሓዚ ተጠቀምቲ ኮይኖም ኣለዉ። ሞተረታቶም ከኣ ካብ ዒላ ኣውጺኦም ኣብ ወሓዚ እዮም ዝጥቀሙለን ዘለዉ። ሕጂ እቲ ረብሓታት ናይዚ በቲ ሓደ ወገን ማይ ረኺቦም ኣለዉ፣ በቲ ሓደ ወገን ከኣ ካብ ዒላ ኣውጺኦም ዝጥቀሙ ዝነበሩ ካብ ልዕለ ባይታ ጥራይ ይጥቀሙ ኣለዉ። ናይ ነዳዲ ሓገዝ እውን ገይሩሎም ኣሎ ማለት እዩ። እተ እዳረት ዳሕየት ዝያድ 140 ጀራዲን ሀላ። 90 ምን ምእት ምን እሊ ጀራዲን ሐንቲ ለዲጋ ሰበት ልትረከብ፣ ምን ማይ ለዲጋ ክም ምራዱ ሰቴ። ገሌ ምን እሎም ሰብ ጀራዲን ቀደም እላ እብ ሕግላን ማይ ሰእየት እግል ልብተኮ ቅሩብ ለዐለው ልትረከቦ እቶም። ሕጂ እቲ ጽቡቕ ዕድል ናይዚኣ ዲጋ እዚኣ ኣብ ልዕሊ እቲ ንደልዮ ጀራዲን ስለ ዘላ፣ ከባቢ 80 ሚእታዊት ናይቲ ጀራዲን ንብሎስ ብኡ እዩ ዝኸይድ ዘሎ ማለት እዩ። ሕጂ ገለ ሞተራት ዳርጋ ኮፍ ኢለን ኣብ ገዘአን ዓቂቦመን ነይሮም ብሰንኪ ዋሕዲ ማይ። ኣራንሺ እውን ኣብ ከምዚ ምስ በጽሐ ናይ ምንቃጽ ተኽእሎታት ኣጋጢሞም ነይሩ። ሕጂ ግን እዚ ማይ ምስ መጸ ኩሎም ሞተራታቶም ኣውጺኦም ካብቲ ሕጻ ወሓዚ ዓጊቶም ተጠቀምቲ ኮይኖም ኣለዉ ማለት እዩ። ሕጂ እቲ ዝበዝሐ ፐርሰንት ናይቲ ልምዓታዊ ናይ ጀራዲን ዓዲ ንኣምን በዛ ዲጋ እዚኣ ትሓልፍ እዩ። ብርግጽ ከኣ ተጠቀምቲ ኮይኖም ኣብ ስርሖም ተመሊሾም ኣለዉ። እቲ ንቡር ናይ ቀደሞም ተመሊሾም ኣለዉ ሕጂ ማለት እዩ። ከይተወደአት ከላ ፍርቂ እያ ዘላ እኮ። ፍርቂ ከላ እቲ ዓያሉስ ገዲፎም ኣለዉ። ብፍላይ እቶም ገመግም ሩባ ዘለዉ ጀራዲን ብምሉኡ እቲ ካብ ዓይላ ምስታይ ገዲፎሞ። ካብቲ ሩባ ዝዛሪ ዘሎ ካብኡ ይስትዩ ኣለዉ። ሕጅስ ዓቢ ለውጢ፣ ዓቢ እንታይ ሽሙ ስለ ዝረኸቡ፣ ንቕድሚት ስለ ዝሰጎመ እቲ ታኽልቶም፣ ገና ሕጂ እቲ ዘይተኸልዎ ነበሩ፣ ብማይ ፍርሂ ዘይተኸልዎ ነበሩ፣ ባይታ ተሪፎም ነበረ፣ ይተኽልዎ ኣለዉ ሕጂ ዓበይቲ ኣግራብ። ሕጂ ምሽ ንሕጂ ንግዚኡ ዘይኮነስ፣ ሙሉእ ብሙሉእ ዋሕስነት ናይ ማይ ከም ዝገበሩ ናይ ብሓቂ ተዓወትቲ ምዃኖም ሙሉእ ብሙሉእ ኣርእዩኻዮም፣ ዋላ ኣብ ስራሕ የርእዩኻዮም። ምኽንያቱ የስፍሕዎ ኣለዉ ነቲ ጀራዲን። እዚ ጥራሕ ዘይኮነ፣ ገና እቲ ካብ ሩባ ርሕቀት ዘለዎ ዋሕስነት ናይ ማይ ስለ ዝገበረ እዚ ባይታ፣ ኩሉ ጀራዲን ክኸውን ምዃኑ ሕጂ ናይ ብሓቂ ዓቢ ሞራል እዩ ዘለዎ እቲ ህዝቢ። እዘ ላኪን መሻክሎም ሐል ሰበት ረክበ፣ እብ ፍንቱይ ለእት ሐንቴ ለዲጋ እብ ክልኦት እንክር እተ ለሀለ አጥራፍ ለመሓዝ ለልትረከብ ጀራዲን በዝሕ ሀላ። ኣብዚ ዝፈረ ኣሕምልቲ ኹን ፍረታት ዳሃለኽ ክሳብ ኣስመራ እዩ። እቲ መብዛሕትኡ ከማን ኣስመራ እዩ። ምኽንያቱ ኣብዚ ዘሎ እዚ ኩሉ ከህልኾ ኣይክእልን እዩ። ሰፊሕ ጀራዲን እዩ ዘለና ኣብዚ ቦታ እዚ። ንመዓልቲ ክሳብ ሰለስተ ኣርባዕተ መኻይን እየን ዝመጻ ኣብዚ መዓልታዊ ነስመራ ዝወስዳ ማለት እዩ። ክሳብ 80 90 ጋብያ እውን ንጽዕና ማለት እዩ። ሕጂ ዕዳጋታት ኣስመራስ ብርጉጽ ሓድሽ ኣራንሺ ኹን ሓድሽ ኮሚደረ ኹን ተጠቀምቲ ኮይኖም ኣለዉ ማለት እዩ። ልክዕ ከምዚ ናይዚ ከባቢ እዚ ኣብ እለቱ ስለ ዝኸዶም ዘሎ ተጠቀምቲ ኮይኖም ኣለዉ። ሕጂ ግን ለብዘበን ዓመት ካብ ዓሚ ካብዚ ሕጂ ኔና 6 7 ወርሒ ጀሚርና እዛ ዲጋ እዚኣ ክትጅመር ከላ እዛ ዲጋ 7 ኪሎ ሜትር ርሕቀት ስለ ዘለና ንሕና ተጠቀምቲ ክንከውን ኢልና ሕሳብ ኣይነበረና። ነቶም ከባቢ ትሕቲኣ ዘለዉ ትኸውን ትኸውን። ንሕና ደኣ ኣብ 7 ኪሎ ሜትር ዘለና ኣብ ረሽቆሲ መንግስትና ደኣ በዚ ርኣየልና እምበር ክንብል ቀኒና። እንተኾነ ግን እዛ ዲጋ እዚኣ ምስ ተሰርሐት እንሆልኩም ሕጂ ዒላይ ኣብዚ ክልተ ዒላ ኣለና ኣብዚኣን ኣብቲኣን። ዒላና ብመሊኡ ዝፈስስ ኣሎ። ካብ ዒላ ከኣ ንሕጽረት ነዳዲ ስሒባ ከተውጽኦ ነዳዲ እንታሽሙ ኮነና ኣብ ማእከል ዘራ እንሆልካ ናይ ካሕሳይ ናትና ኩለን ሞተራት ሓሙሽተ ሽዱሽተ እየን ኣብዚ ዘላ ብሙሉአን 3 ወርሕና 4 ወርሕና ጌርና ዝውሕጅ ካብ ዝገድፎ ትሒዝና 3 ወርሕና ካብ ዛራ ካብ ንጥቀም። እተ ባካት ለሀለ ጀራዲን ቀደም እላ ምስላ ለጸንሐ ሕዳን ጀራዲን እት ዐዳጋ ከርዮ ለዐላ ፍርያትመ ምንመ ዐላ፣ እትሊ ለሐልፈ አውርሓት ሑድ ለዲጋ እበ መጠዮም ርዝቅ ማይ ላኪን ለእተይ እብ ዕጹፋት ወሰከ። ኩላ እዚኣ ጣፍ ትፈሪ ኣላ፣ ስገም ትፈሪ ኣላ፣ ኣራንሺ ትፈሪ ኣላ። ክንደይ ጋብያ ካብዛ ዓዲ ይኣቱ? ሽዱሽተ መካይን ይኣትዋ ኣለዋ ንመዓልቲ። ኣራንሺ ናህና ከይተሸጠ ናብ ዕዳጋ ናይ ዓላ ኹን ናይ ማይ ዓይኒ ኹን ኣይሽየጥን እዩ። ኣራንሺ ዓድና ኣምን ክሊማ ድዩ ረኺቡ፣ ምስቲ ሓድሽ ምዃኑ ድዩ ሕማማት ደይተጸሎ ኮይኑ፣ ንሕና ከይሸጥና ኩሎም መሳርሕትና ኩሉ ተፋሊጥና ኢና፣ ምስ ማይ ዓይኒ፣ ምስ ኩሉ ናህና ተመራጺ እዩ። ንሕና ከይሸጥና ኣይሸጥና። ሕጂ 25 ንሸይጥ ኣለና ብጅምላ። ኣብ ሰሙን ክልተ ግዜ ሕጂ ምቕንጣቡ ኮይኑ ንቕንጥብ ኣለና። 25 ኣብ ማርካቶ፣ 24፣ 23 ንኸይድ። እቲ ካልእ 18 ወታሕቲ ትኸይድ። ብጣዕሚ ተመራጽነቱ፣ ጣዕሙ፣ ሕብሩ፣ እቲ ዝበለጸ ኣራንሺ ናይዚ ዓዲ እዚ ኮይኑ ኣሎ። እብለ አሳሴ ለምን እለ እዳረት ዳሕየት አስክ አስመረ ገይስ ለዐላ ፍርያት ፈዋክህ ወሐመሊት ወስክ ሰበት ሀላ፣ ለቀደም እላ እት ሀወኖት ዐዳገ ወድው ለዐለው ዶር እግል ልዕቤ ቱ። እበ እሉ ወዴካ ጅህድ ርሕካ እንደ ከርዐካ እግል ብዕዳም ርህየት ለተአመጽእ እቡ ሽቁል። ብድሕሪ ህጂ ካብዚ ንጋሽ ገጽካ እኽሊ ከፍሬ ወይ ኣብ ሓደ ተሰዲደ ክሰርሕ ዝብል ኣይርከብን እዩ ንብል ንሕና። ምኽንያቱ ኩሉ ተመክሮ ናይ ጀርዲን ኣለዎ፣ ተመክሮ ናይ ምልማዕ ኣለዎ። ብሰንኪ ማይ እዩ ኩሉ እቲ ህዝቢ ጀርዲን ዘየልምዐ ማለት እዩ። ሕጂ ግን ዋሕስነት ዘለዎ ማይ ስለ ዝርከብ ዘሎ፣ ስለ ተረኽበኒ፣ ማንም ሰብ ካብዚ ንጋሽ ገጹ ከማን ማሸላ ክሓርስ ኢሉ ኣይኸይድን እዩ ብድሕሪ ሕጂ። ክልተ ግዜ ከፍሪ ሕጂ። በቲ ናይ ክረምታዊ ከፍሪ፣ በቲ ከኣ ሓጋይ ከኣ ዝደለዮ ዘራእቲ ከፍሪ ምዃኑ፣ ሕምልቲ ጥራሕ ዘይኮነስ ከም በዓል ጣፍ፣ ከም በዓል ስርናይ ከፍሪ ምዃኑ ንፈልጥ። ጀራዲን ናይ ዓዲ ንኣምን ኣብ ዝደለናዮ ህሉው ኩነታት ጽቡቕ ኣለና። 100 ክብል እኽእል ማለት ልክዕ እዩ። መሬት ዓዲ ንኣምን ኩሉ ጥጡሕ ጎልጎል ብ100 ካብ ምዕራብ ንምብራቕ፣ ካብ ሰሜን ንደቡብ ጎልጎል ኮይኑ ዝልምዕ ዝደሊ ወዲ ዓዲ ንኣምን 100 ካብ 100 ከለምዕ ይኽእል። ዝለምዐ ጀራዲን ከኣ ኣራንሺ ብሃገር ደረጃ ኣብ ኣስመራ ተኣኪብና ስለ ንሸይጥ ቀዳማይ ይሽየጥ። ጉዕ በርበረን ከምኡ ክብል ይኽእል፣ ከም ኩሉ እወዳደር። ኮመደረ ተወዳዳሪ። ኣራንሺ ብፍላይ ተወዳዲርና ቀዳማይ ከም ዝወጸ ኩሉ ኤርትራዊ ዝፈልጦ፣ ኣብ ኣስመራ ስለ ተኣኪብና ንሸይጥ ቀዳማይ ኣሎ። ብፍረ እውን 100 ክብል እኽእል። ጽቡቕ ኣሎ፣ ብደይ ቃል ዓለም ጽቡቕ ኣሎ። እትሊ ወቀት ለቀደም እለ ጀራዲን ዋድያም ለዐለው አንፋር ምድሮም እግል ለአፊሖ ወዕልብ ለእሉ ሻትላም ዐለው ፈዋክህ እግል ለአብዝሖ እት ካድም ልትረከቦ። እት ጀራዲኖምመ ቀደም እለ ጅሩባሙ ለኢለአምሮ ክም ጣፍ ለመስል ጅንስ አካል እብ ረይ ለአሰቱ ወለዐምሮ ህለው። እታ ዲጋ እቲኣ መዓልኣ ብዓቢኡ፣ ዓቢ ታንከር ወይ ባስካ ጌርካ ኣብቲ ርእሲ ዓዲ ንብሎ ዘሎ ቦታ ኣሎ። ብምሉእ ሰፊሕ መሬት ዓዲ ንኣምን ክለምዕ ብዓቢኡ። ሓደ እቲ ዝዓበየ ፐርሰንት ባዕላ ሂባትና ኣላ፣ ወሓዚ ጌራ ከም ዝለምዕ ኮይኑ ኣሎ። እቲ ዝተረፈ ዘይበጽሐ ዘሎ መሬት ከኣኒ ብዓቢ ባስካ ጌርካ፣ ቱቦታት ጌርካ፣ ብግራቪቲ ከም ዝወርድ ጌርካ፣ ነፍሲ ወከፍ ወዲ ዓዲ ጀርዲን ክበጽሖ ከም ዝኽእል፣ ኩሉ ኣብ ልምዓታዊ ከም ዝነጥፍ እዩ እቲ ናህና ሓሳብ ዘሎ። ጎስጓስና እውን ናብኡ ኢና፣ ከም ሕርሻ መጠን ንዑ ኢና ክንጎስጉስ ሕጂ ማለት እዩ። እታ ዲጋ ምስ ተወደአት ንህዝቢ ናብኡ ኢና ክንጎስጉሶ። ኩሉ ሰብ ሓንቲ ጀርዲን ሒዙ ብዛዕባ እታ ጀርዲን ክልተ ግዜ ሰለስተ ግዜ ኣብ ዓመት ኣፍርዩ ተጠቃሚ ክኸውን፣ ካብቲ ናይ ካልእ ሕርሻዊ ናይ ዝናብ ተጸባይነት ካብኡ ንኽእለ ኢና እቲ መደብና ዘሎ። ብርግጽ ዳርጋ እቲ ዝበዝሐ እውን ኣብኡ ኣትዩ ኣሎ። ባዕሎም እቶም ሓረስቶት እውን ፈሊጦሞ ስለ ዘለዉ ነዚ ክሕግዙና እዮም ማለት እዩ። ዝሕግዙና ሓረስቶት ብዙሓት ኣለዉ ኣብቲ ህዝቢ ኣትዮም ማለት እዩ። ሕጂ እዚ ዓብዪ ተስፋ ኣለና። ኣብ ዝሓጸረ እዋን ክግበር ከኣ ሕጂ ወላ ሓንቲ ጸገም የብልናን ማለት እዩ። ምኽንያቱ ማይ ስለ ዝሓዝና፣ ማይ እንድሕር ሒዝካ ከኣኒ፣ ማይ ንምዝርጋሕ ማይ ጥራይ እዩ ዘሎ እቲ ሽግርና ሕጂ። ሕጂ ስለ ወሓዚ ብመስኖ ስለ ዝኾነ ሞተራትና ኣብ ሩባ ተተኺለን ብጸጋም ብየማን ዘሎ ናይ 20 ኪሎ ሜትር ካብ ዲጋ ንታሕቲ ኩሉ መሬት ዓዲ ንኣምን ክለምዕ ይኽእል እዩ። ቅድሚ ሕጂ ኣብቲ ገመግም ሩባ እዩ ነይሩ እቲ ጀራዲንና። ሰፊሕ ባይታ ኣለና። በዚ ጎኖ እዚ ዲጋ፣ በዚ ጎኖ እዚ ዲጋ ዕዛር ንብሎ ኣለና ጎልጎል። ሓደ ዝሓዘኒ። ካልኣይ ብርበን ሰርዋ ንብሎ ኣለካ። እዚ ኬድኩም መደርፎትኩም ንደቂ ዘርኡ ገጽካ ዝኸይድ መደብና ሕጂ መደብና ዘሎ ካብታ ዲጋ እዚኣ ጎቦ ትረአየካ ዘላ ርእሲ እዛ ዓዲ ዘላ ኣብኡ ባስካ ዓበይቲ ባስካ ተኺልና ብግራቪቲ ነዚ ጎልጎል ዝብለካ ዘለኹ ሰፊሕ ባይታ ንዕኡ ንኸነስትዮ መደባት ኣለና። ዓቢ መደብ እዩ ዘለና። ብምሉእ መሬት ዓዲ ንኣምንሲ ጀርዲን ክኸውን እዩ እንተልኩኻስ ሓሶት ኣይኮነን። ብዕዳም ምድሮም እት ሐርስ አካል ሌጠ ሕዱዳሙ ለዐለው ሐረስቶት፣ ሐዳይስ ሰብ ጀራዲን እግል ልግብኦ ልሳስዐው ልትረከቦ። ቀደም እላ እት ባካቶም እባ ዘልም ዝላም እንደ ኬደዮም ለሐልፎም ለዐላ ማይ ዲጋ እንደ ሸቀው ሐንተ መራቀብት ሰበት አተው፣ ጀራዲን ሐዲስ እግል ልትአሰስመ በክት ዐቢ ክሉቅ ሀላ። 10 ዓመት ደው ኢለን ሞተራት ተሪፉ ዝነበረ ተጀሚረ ንሰርሓ ኣለዋ። ብዝያዳ ካብታ ቦታ ንሳ ዘላቶ ስጋብ ምብራቕ ናይ 10 ኪሎ ሜተር ውሕጅ ዝኾነ ረኣይ ዝሕጎሰሉ እዩ። ንሕና ብሰሜን ዘለና እውን ኣብ ቀረባ መጻኢ ከም ደርህወልና 100 ካብ 100 ፍሉጥ እዩ። ማለት ናይ 10 ኪሎ ሜተር ክኸውን ኣለና ኣብ ዘለኹ፣ ግን ብዝኾነ ከም ድመጽእ 100 ካብ 100 ተኣማሚና። ርኡይ፣ ርኡይ ስለ ዝኾነ፣ ርኡይ እዩ፣ ርኡይ እዩ። እንዳወሓጀስ ከም ደላግሰናን ከም ድመጻናን ተኣማሚንና፣ ቀሲንና፣ ካብቲ ዝነበርና ስራሕ እውን ዝያዳ ቀሲንና ንሰርሕ ኣለና። ስለምንታይ? ልምዓት ብዘይ ማይ ለሚዑ እዩ ክትብል ኣይትኽእልን ኢኻ። ተቐዳመይቲ ልምዓት ማይ እያ። ማይ ከረከብካ ኣይትለምዕን ኢኻ። ደልዲልካ ኣይትለምዕ፣ ሓሪሽካ ኣይትለምዕ። ትሕቲ ባይታ ሃብቲሙ። ምስ ሃብተመ፣ ብኡ ጥራይ ከማን ዓቢ ለውጢ ኢና ርኢና። እቲ እዚ ኩሉ ጀራዲን ዘርኩሞ፣ እሱ ስለ ዝዓቀበ፣ ትሕቲ ባይታ ስለ ዝሃብተመ፣ እቲ ጀራዲን ሓሪሩ ነይሩ እዩ፣ ከም ስርዓት ማይ ስኢኑ። ድሕሪኡ ግን ዓቢ ለውጢ ርኢና። ብፍላይ ምስ መልአት፣ ካብኡ ጀሚርካ ካብቲ ዲጋ ስጋብ ሩባ ዓንሰባ ንብሎ ሩባ እዛሪ ኣሎ። ኩሉ እቲ ከባቢኡ ዘሎ፣ ነቲ ሩባ እታ ጀራዲን ብምሉእ ኣይኮነን፣ ካብ ዒላ ጥራይ ዘይኮነስ፣ ካብቲ ድዛሪ ዘሎ ካብኡ ዕምቆ ኣቢሎም ካብኡ የስትዩ ኣለዉ። እቲ ባይታ ስለ ዝሃብተመ ከማን እቲ ጀራዲን ንባዕሉ ጠሊ ገይሩ እቲ ባይታ። እሊ ሸንከላ ለትብል ስሜት ስሙይ ለሀላ ዲጋ፣ ሕኩመት እበ ቀደመቱ አስመንቲ ወምህነት ለልትሸቀ ምንማቱ፣ ለስካን ኖሶም እበ ነስኦ መባደረት ማል እንደ አትፋገረው ክምሰልሁመ፣ ማይ፣ ሖጻ ወእበን እብ ነሐሮም እንደ ደንከው ለወደው ዶር ላኪን፣ እብ ቀሎ ቀሎ ለልትረኤ ኢኮን። እብሊ ቱ ህዬ፣ ለእግሉ ሳድፎም ጸንሐ መሻክል ማይ ሲቶ ሐል ዳይም እንደ ወደው፣ ምኑመ ወኬን እት ዐማር ጀራዲን እግል ልትፈረሮ ወመናበረቶም እግል ለአስኑ ቃድራም ለህለው። ቆልዑት ከይገዘፈ ሓዚለን ደቂ ኣንስትዮ ሰሪሐን ወፊረን። ደሓር እውን ኣብዚ ብዓቢኡ እቲ ዲጋ ምስ ተጀመረ፣ ብዝያዳ ብዝያዳ ካብቶም ደቂ ተባዕትዮ ተሳታፍነት ናይ ደቂ ኣንስትዮ ነይሩ። ሸንኮሎ ብኢደን እናንጠልጠላ፣ ቆላ ቆልዓ ሓዚለን፣ ኮረት ተሰኪመን እናመጻ፣ ማይ ኣንጠልጢለን እናረከባ፣ ምስኡ እውን ነቲ ኣብቲ ስራሕ ዝወፍር ሰብ ውሑዳት ደቂ ኣንስትዮ ሻሂ ድዩ፣ ቡን ድዩ፣ እንጌራ ቁርሲ ድዩ ሒዘን እናኸዳ። ተሳታፍነት ደቂ ኣንስትዮ እሞ ኸዓ እቲ ዝዓበየን እቲ ዝዓብለለን ነይሩ ካብ ደቂ ተባዕትዮ እየ ድብል። ምኽንያቱ ሳለአን ተሰሪሑ እየ ድብል። ሰንከለ ብክልተ ኢደን እናንጠልጠላ ብወኒ ሰሪሐንኦ። እቲ ጉልበትሲ ዝያዳ ካብ ደቂ ተባዕትዮ ናይ ደቂ ኣንስትዮ ነይሩ እየ ዝብል ኣነ ከምቲ ዝርእዮ ዝነበርኩ። ስለዚ እቲ ናይ ደቂ ኣንስትዮ ስራሕ ተሳታፍነት ጽቡቕን ዓብን ገጅፍን ነይሩ ናይ ደቂ ኣንስትዮ ተሳታፍነት። እቲ ዝጥረ፣ እቲ ኣጸቢቑ ዓብዪ ምምሕያሽ ዝበሃል ከኣ ኣብ ቀረባ መጻኢ ከም ንርእዮ ኣነ ግምት ኣለኒ። በዓል ምሉእ ተስፋ ከኣ ኮይነ እሰርሕ። ካብ ሰዓት 6 ስጋብ ሰዓት 6 ንሰርሕ። ለይትን መዓልትን እውን ሰሪሕና ጽቡቕ ርኢና ኣለና። ንሕና ሕጉሳት፣ ረኣይ እውን ሰብ መጺኡ ሕጉስ እብል፣ ዋላ ጋሻ መጺኡ ኣብዚ ግራ እዚ መጺኡ ተሓጉሹ እንተ ዘይኮይኑ፣ እዚኣ ዘይትገብሩ ኣይብለናን እዩ። ለውጥና እውን 100 ካብ 100 በዚ ንፈልጥ። ጉልበት ጥራሕ እዩ ዝሓትት እምበሪ፣ ደሃብካዮ ዝኸውን ቦታ እዩ። ጉልበትካ ተወሃሂድካ ምስ እንዳ ሕርሻኻ ኣዘዙኻ እንዳሰማዕካ፣ እቲ ክግበር ዝግብኦ እንዳገበርካ፣ ጽቡቕ ጽቡቕ ዝሰማምዖ ተኽሊ፣ ጉዕ በርበረ ይኹን፣ ኣራንሺ ይኹን፣ ኮመደረ ይኹን፣ እንልካ እዚ ከም ስገም ናይ ሓጋይ ይኹን፣ ኩሉ ኮታ ዝተኸልካዮ እዩ ዝኸውን። እዚ ቦታ ማእከላይ ክሊማ ስለ ዘለዎ፣ ጽቡቕ እዩ ዝመጽእ። እሊ እተ እዳረት ዳሕየት ለትበና ወእት ወቀይ ለበጽሐ ዲጋ መናፍዕት ሕፍዘት ማይ እበ ከስስ እታ ስካን ካልቁ ለህለ ፈሀም ወፈዛዐትመ ቀሊል ኢኮን። ሽቅል ክቡድ ሕበር ሐቆ ትበገስከ እግሉ እት ሀደፉ እግል ልብጸሕ ክም ቀድር ፈዛዐት ታመት ራክባም ህለው። ንሕና እዛ ዲጋ እዚኣ ምስ ተሰርሐ ጥራይ ነዚ ርኢና ኣለና እምበር ትጽቢትና ከምዚ ማይ ክመጽእ ኢልና ሕሳብ ኣይነበረና። ንሕና ጀራዲን እዚ በየናይ ይለምዕ፣ በየናይ ኣታዊ ይርከብ፣ ብጀካ ወጻኢ ኣታዊ ዘይርከቦ ጀራዲን ኢና ክንሰርሕ ነይርና። ስጋብ ሕጂ እውን ኣታዊ ዘይተረኽቦ። ሕጂ እዩ ንህለታት ተድብል ዘሎ በርከት ዝመሓዚ። በርከት እዛ ዲጋ እዚኣ። ንሕና መስገን ኣምላኽ ምሉእ ግበረልና። እዛ ዲጋ እዚኣ ከኣኒ ትቐጽል። ኣሕዋትና ደው በሉ፣ መንግስትና ደው በል፣ ርግኣትኒ ጥዕና ንሃቦ። እዚ ኣመሓዳሪ እዚ ከኣኒ ኣልምዑ፣ ሸርዑ፣ ደልድሉ ዝብል ኣመሓዳሪ ከኣ ከምዚ ርኢና ኣይንፈልጥን ኢና። 30 ዓመት ጌርና ኣብዚ ዓዲ እዚ። ንመሬት ጥብ ዝበለት ማይ፣ ጥብ ዝበለት ማይ ካብ ዓዲ፣ ካብ ሃገር ከይትወጽእ፣ ብዲጋ ድዩ፣ ብሓጽቢ ድዩ፣ ብመሬት ምሽራዕ ድዩ ኢሉ፣ እቲ መንግስትና ናይ ልምዓት መንግስቲ ስለ ዝኾነ፣ እንሆልካ ሕጂ፣ እቲ ህዝቢ ንቑሕ ህዝቢ። ምኽንያቱ ካብ ግዜ ቃልሲ እንዳወደቦ ስለ ዝመጸ፣ ተወዲቡ፣ ተረዲኡ፣ ጥቕሙ ፈሊጡ፣ ማይ ጥብ ዝበለት ንኸሽርዕን እንዳሸርዐን ዲጋ እንዳገበረ፣ ሓጽቢ እንዳገበረ፣ ጠቕላላ እታ ማይ ጥብ ዝበለት ኣብ ቦታኣ ደው ኢላ መሬትና ለምለም ንኽትቅየር ዝሰርሕ መንግስቲ ስለ ዘለና፣ ካብዚ ተበግሹ ከኣ እቲ ህዝቢ ነዚ ዝስራሕ ዘሎ፣ ዝሰርሕ ዘሎ። እምበር ቀደም ዘይስራሕ ዳ እንታይ ኣፍልጦ ነይሩና ቀደም? ብመግዛእቲ ክንግዛእ ከለና ንፈልጦ ነገር የለን ስለ ዘይነበረ፣ ኣብ ረድኤት ተጸበይቲ ኢና ነይርና። መንግስትና ግን ንሕና ብጽፍርና ስለ ዝብል፣ ብጽፍርና ከኣ እታ ሃገር ኣብ ለምለም ትቕየር ምህላዋ ይፈልጥ። እግል ሽቅል ክቡድ ክምሰል ትበገሰው፣ አስክ እትላ መርሐለት እግል ልብጽሖ ምስሎም ለዐል ወተሐት ለቤለው ወዛረት ሐርስ ወእዳረት ሙዴርየቶም ለወደው እግሎም ሰዳይት ዐባይ ክምሰል ዐለት ወሒለት ክምሰል ወሰከት እግሎም እብ ገናዐት ልሽህዶ ወበአዜመ ዝያድ እግል ልሽቀው ክምሰል ለሐዙ ለአክዶ። ሚኒስትሪ ሕርሻ ከኣኒ ኣሰር ናይቲ መገድና ርእዮም ሞተራት እናምጽኡ እናተሓባበሩና ከኣ ስጋብ ሕጂ ካብ ጎንና ከይትፈልዩ ሚኒስትሪ ሕርሻ ናይ ንኡስ ዞባ፣ ዞባ ብምሉእ መንግስትና ዓድናን ስለ ዘተባብዑና ኣብዚ ደረጃ እዚ በጺሕና ውሕስነት ማይ ስለ ዝረኸብና ሕጂ እዚ ኣልሚዕናያ ዘለና ዘይኮነስ ካልእ ከነልምዕ ህዝቢ ዓዲ ንኣምን ካብታ ዲጋ 7 ኪሎ ሜትር ዝብለኩም ዘለኹ ኣብዚ ልዕሊ 200 300 ሄክታር ኣሎ ኣብዚ ልዕሌና ብማሸላ ጥራይ ዝዝራእ። ኣብዚ ግን ንሕና ነዛ ንእስ ዝበለት መሬት ሰለስተ ግዜ ነፍርዮ ኣለና። ኣራንሺ በይኑ፣ ጣፍ በይኑ፣ ስገም በይኑ፣ ኮሚደረ ጸኒሑ ቅልጥፍ ኢልና ምንቁስ ኣቢልና ስገም፣ ስርናይ፣ ጣፍ ምርኣይ ምእማን እዩ። ትርእይዎ ኣለኹም፣ መንግስትና ደው በለልና። ሕጂ ንሕና ጅገና ሰብሲብና ክንሰርሕ ኢና። ናጻ ኮነልና ኣሎ ምድሪ። ልዕሊ ኩሉ ከኣ ሓደ ሓያል ዝኾነ መራሒ ኣብዛ ንኡስ ዞባ ንኹሉ ወሃሂዱ ኣብ ጎቦን ከርከስን ለይትን መዓልትን ኣብ ጀርጂን ንመጺኡ ዝርኢ ሓደ ሓያል ኣመሓዳሪ ስለ ዝሓዝና፣ እዚ ዓመታት እዚ ፈጺምካ ንሕና ዓቢ ስጉምቲ ክንከይድ ከም ኣለና ተስፋ ኣለና። ኣቶ ኣብርሃም እውን ንመገድና ከነመስግኖ ንኽእል ኢና። ጽቡቕ ተስፋ ህበና እዩ፣ ስርሑ ብለና እዩ። ኣብ ጀራጅና መጺኡ ምስ ሕርሻ ሕጁ፣ በዓል ኤልሳ ሕጁ፣ በዓል ሓደ ሕጁ ኣብዚ እንዳመጸ ኣጆኹም እብለና ስለ ዝኾነ፣ ድሕሪ ሕጂ ንድሕሪት ኣይንምለስን ኢና ዝብል ገምጋም ኣለኒ። ኣብዚ ዓዲ ከባቢ 150 ዝኾኑ ኣፍረይቲ ሰብ ጀራዲን ኣለዉ። ካብዚኦም ሕጂ እቶም 80 ሚእታዊት በዛ ርባ እዚኣ ተጠቀምቲ ኮይኖም ኣለዉ ማለት እዩ። ብርግጽ ካብ ሕጂ ጀሚሮም ከይተወደአት ከላ እታ ዲጋስ ተጠቀምቲ ኮይኖም ኣለዉ ማለት እዩ። እወ፣ ሕጂ ብጣዕሚ እዛ ዲጋ እዚኣስ ውጽኢታዊት እያ። ነዚ ዓዲ፣ እቲ ዝበዝሐ ሰብ ክጥቀመላ ከም ዝኽእል ከኣ ብንጹር ተራእዩ ኣሎ ማለት እዩ ሕጂ ኣብ ሰዓት እዚ። እት ኤርትርያ ሐተ እዳረት ዳሕየት ስካና፣ ማላ ወነሓራ እንዴ ሐየበት፣ እብ ደረጀት ዳሕየታ ክእኒ ለመስል ወራታት ኬዋ ሰርገለት ምን ገብእ፣ ኩላ ኤርትርያ እት ሕፍዘት ማይ እግል ትትሰርገል ትቀድር። ሞራካ እት እዴካ ወአርወይካ ሐንቴካ ክማ ልትበህል፣ እሎም ስካን እት ምድሮም ለሀለ ሖጻ ወእበን ወዝያድ ኩሉ ህዬ ነሓሮም ሕበር እንዴ ሐየበው ሰበት ሸቀው እት ፍሬ በጽሐው። እግል ርሖም እንዴ ገአውመ፣ ዐዳጋታት አስመራ ተሀወኖት ዶሮም ወዱ ህለው። ተዓዊትና እዛ ዲጋ እዚኣ ራእይ ኮይና ኣላ። ድሕሪ ሰለስተ ኣርባዕተ ዓመት ተተወዲብና በብሰባት እውን ካብዚ ንላዕሊ ሓደ ዲጋታትን ክልተ ዲጋታትን ክስራሕ እዩ። ተስፋ ዘለዎ ዘበን በጺሕና ኢና ዘለና፣ ንሕጎስ ኣለና። እዚ ማይ ዋሕስነት ሕጂ ስጋዕ 10 ዓመት ኣረጋጊጽና ኢና። እዚ ወሓዚ ዋላ ንስኣኖ ኣብቲ ትሕቲ ባይታዊ ማይ ኣብ ዒላና ኣብኡ 10 ዓመት ንላዕሊ ክሰደና እዩ። ሕጂ ከም ሓይልኻ ከተልምዕ ክትጎይ ምሉእ ህዝቢ ዓድና ኣምንካ ከልምዕ እከኣል እዩ። እዚ ርኢኻያ ጣፋት ይዝራእ ኣሎ። ክልተ ሞተር ጌርካ ነዚ ጎቦታት ከተርክቦ ትኽእል ኢኻ። ሕጂ ንሕና ኣብ ገጽና ኢና ንቕጽል። ምስዚ ሕጃቶ ዘላ፣ ምስቲ ትሕቲኣ ዝኸይድ ዘሎ ዛራ ርኢኻ ብጣዕሚ ተረጋጊእና ኢና። ቅድሚ ሕጂ ዝነበረ ጀራዲን ይጸምእ ነይሩ፣ ህዝቢ እውን ብ5 ቅርሺ እዩ ማይ ዝሰቲ ነይሩ። ብዝኾነ ግን ሕጂ ተረጋጊእና ኣብ ጽቡቕ ኩነታት ኣለና። ክሰርሕ ዝኽእል ሰብ ከኣኒ እንድሕር ህልዩ መሬት ዓድና ምን ጎልጎል እዩ። ዛራ እኸይድ ኣሎ። ርባ ዓንሰባ ወርድ ኣሎ። ቆልዓ ድወስድ። ሕጂ ነዚ ርኢና ዓጊብና ኣለና፣ ተሓጒስና ኣለና፣ ውጽኢታዊ ኮይኑ ከኣ ረኺብናዮ ኣለና። ሕጂ እንታይ እሞ፣ እቶም ሞይቶም ዘለዉ ወለድና እንተ ዝርእይዎስ እንታይ ኮን ምተሓጎሱ? ራህዋ ጥራይ ዘይኮነስ፣ መሓንበሲ ቀላይ ባጽዕ ኮይንና ኣለና። በዚ ማይ እዚ ወሓይዝ ቀላይ መሊኡ፣ ውሕጅ ከምቲ ቀደም ቀደም ዝነበሮ በቦሓጎታትናን በቦታትናን ከኣ፣ እቲ ርባ ጃሕጃሕ እንዳለ ስጋዕ ሸንከላ ዳዕሪት ወሪዱ ኣሎ። ማይ እሞ ነዚ እንታይ ክንብሎ? ብጣዕሚ፣ ብጣዕሚ ሕጉሳት ኢና። ሳላቶም ደገ ዘለዉ፣ ሳላ መንግስትና ደገፍ፣ ሳላ ኩሉ ህዝቢ ተሓባቢሩ ነዚ ዲጋ ራህዋ ፈጢሩልና፣ ጽቡቕ ራህዋ ኢና ዘለና። ካብቲ ዝሓለፍናዮ ጭንቅስ ኣብ ራህዋ በጺሕና፣ ሜትናስ ተሲእና ዓድና ኣምን እየ ዝብል ኣነ።